ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຮອບຄ່ຳພີ່ນ້ອງ ຂຶ້ນແລ້ວເນາະ. ດຽວຖ້າພອນໄຊໄຖແລ້ວໃຫ້ນີ້ກໍຊິຂຶ້ນແລ້ວພີ່ນ້ອງ. ໄດ້ຫຼາຍເຕີບແລ້ວເນາະມື້ນີ້ ຖືວ່າໄດ້ຫຼາຍແລ້ວ. ເຫັນບໍ່ພີ່ນ້ອງ ເຂດນາເຮົາມາຮອດແຕ່ນີ້ ໂຕເທິງຂອງພໍ່ເຖົ້າເລີນເນາະ ໂຕໄຮ່ໂຕໄຖໃໝ່ນີ້ຂອງເຮົາ. ມາແຕ່ພຸ້ນພີ່ນ້ອງ ຮອດກົກກະຖິນໂງ່ພຸ້ນ ພຸ້ນ ຮອດກົກກຸງພຸ້ນ ແລະ ເຫຼືອແຕ່ສ່ຳນີ້ພີ່ນ້ອງ. ນີ້ແຕ່ເຂດນີ້ໄຮ່ນີ້ເນາະ ໄປຮອດບ່ອນຕໍໄມ້ ແລ້ວກະໂງ່ລົງມາຮອດຫົນທາງນີ້ເນາະ ກະເບິດພີ່ນ້ອງ. ແລ້ວກະເຫຼືອໃນບ່ອນລຸ່ມນະ ບໍ່ກີ່ໄຮ່ດອກເນາະ ບ່ອນກົກອັນກະເດົາລົງໄປຮອດໜອງ. ມື້ອື່ນກໍໜ້າຊິແລ້ວພີ່ນ້ອງເນາະ. ລົດໄຖສອງຄັນ ໄດ້ຊີມອນພອນໄຊມາຊ່ອຍເນາະ. ຄັນແມ່ນກໍບໍ່ແລ້ວດອກ ຄັນບໍ່ໄດ້ສອງຄົນນີ້ມາຊ່ອຍພີ່ນ້ອງ ບໍ່ໄດ້ເບົາເລ່ ບໍ່ໄດ້ຊີມອນພອນໄຊເນາະ. ເຂົາກໍມາຊ່ອຍຈົນຊິແລ້ວ. ມື້ນີ້ພາກັນບຸກໜັກ ພາກັນໄຖເບິດມື້ເບິດເລີຍ. ມື້ກ່ອນນະໄຖຕັ້ງແຕ່ຊ່ວງຄ່ຳເລີຍພີ່ນ້ອງ ມາໄຖຍາມມື້ແລງມື້ນະ ຊີມອນມາຊ່ອຍກັບເບົາເລ່ມາຊ່ອຍ ແລ້ວໄຖແຕ່ຕອນແລງເນາະ ກໍເລີຍວ່າບໍ່ແລ້ວ. ຄັນແມ່ນໄຖເບິດມື້ຄູ່ມື້ນີ້ ປະມານເກືອບແລ້ວແຫຼະປານ ແຕ່ວ່າກໍເຫຼືອບໍ່ຫຼາຍ. ມື້ອື່ນກໍບໍ່ແລ້ວ ກໍເຫຼືອໜ້ອຍໜຶ່ງນະພີ່ນ້ອງ ຖ້າລົດໄຖສອງຄັນເນາະ. ເຫຼືອອີກໜ້ອຍດຽວ ສູ້ໆ ພອນໄຊ ອີກໜ້ອຍດຽວ ຈັ່ງຂຶ້ນເມືອ. ເບົາເລ່ຍ່າງໄປເອົາລົດແລ້ວພີ່ນ້ອງ. ປີນີ້ເບົາເລ່ມາຊ່ອຍຈົນແລ້ວພີ່ນ້ອງ. ລາວບໍ່ໄດ້ໄຖຂຸດນາລາວເດ້ ນາລາວກ້າຕົກນຳຫຼັງເຮົາເນາະ ລາວກໍເລີຍບໍ່ທັນໄດ້ໄຖ. ນາລາວບໍ່ຫຼາຍພີ່ນ້ອງ ລາວໄຖມື້ດຽວກໍແລ້ວເບົາເລ່. ແຕ່ລະປີນະຕົກກ້າພ້ອມກັນ ກໍເລີຍບໍ່ໄດ້ມາຊ່ອຍກັນ. ມີປີນີ້ແຫຼະພີ່ນ້ອງ ເບົາເລ່ລາວມາຊ່ອຍໄຖຂຸດຈົນຊິແລ້ວ. ຖ້າຂຶ້ນພ້ອມກັນກັບພອນໄຊພີ່ນ້ອງ ລາວໄຖຊິແລ້ວລະ ປ່ຽນກັນຜູ້ລະໄຮ່. ໄຖແຕ່ຫຼາຍຄົນບໍ່ຄ່ອຍເມື່ອຍປານໃດເນາະ ປ່ຽນກັນຜູ້ລະໄຮ່ ຜູ້ລະໄຮ່ຈັ່ງຊີ້ ກໍບໍ່ຄ່ອຍເມື່ອຍ ບໍ່ແພ້ແຮງເຮົາ. ໄປ ຂຶ້ນເລີຍລົດຫຳ. ພໍ່ນ້ອງເມຍເມືອກ່ອນນະພີ່ນ້ອງ ກັບຊີມອນ. ໄປ ເຮົາກໍຂຶ້ນເມືອ. ເກີບ ເບິ່ງບັນຍາກາດຍາມແລງພີ່ນ້ອງ ເບິ່ງ ນ້ຳເຕັມໄຮ່ເຕັມຄັນ ແດດຈົນຮອດຄ່ຳ ແດດແທ້ແດດວ່າມື້ນີ້ເນາະ. ສົງໄສເອົາເຫັດອອກ ສາວລອຍໄປຫາເຫັດຫວ່າງອັນສາຍນີ້ ກໍຄືວ່າເຫັດອອກຢູ່ເດ້ພີ່ນ້ອງ. ໄປກັບແມ່ເຖົ້າບຸນ ຟັງເບິ່ງມື້ອື່ນສາວລອຍເພິ່ນວ່າຊິໄປກັບແມ່ນ້ອງເມຍບໍ່. ໄຮ່ນີ້ຈົນຊິພຽງຫົວເຂົ່າ ຈົນຊິລິບລົດໄຖ. ມື້ອື່ນໄຖໄຮ່ນີ້ ປູ້ ຄືຊິລິບລົດໄຖເລີຍເດ້ພອນໄຊ. ປາດ ພອນໄຊຍິ້ມເປີຍໆ ເລັ່ງລົດວ່າສັ່ນຢູ່. ໄຄແນ່ ຫາຍເໜື່ອຍເລີຍ. ຈົບງານພີ່ນ້ອງ ມື້ອື່ນຈັ່ງຕໍ່. ນີ້ພີ່ນ້ອງ ແລກມາຮຽບຮ້ອຍ. ໂອ້ ເສຍພອນໄຊ ມື້ນີ້ລ້ຽງຫຍັງເດ້ເສຍ? ໃຫ້ນ້ຳໃຈຄ່າໄຖນາພີ່ນ້ອງເນາະ. າຍກະເປົາໃຫຍ່ມາໃສ່ແລ້ວ. ເທີ ອັນນີ້ໃບພັນຂອງພອນໄຊ ພອນໄຊມາສອງມື້ເຕັມໆ. ໂຕລຳອຽງໂພດພອນໄຊ. ສີເຄິ່ງ ສີເຄິ່ງ. ຊີມອນເດ້ຊະ. ຊີມອນ. ຊີມອນເທົ່າໃດວະ? 200. ເອົາເທົ່າໃດພອນ? ມອນ ເຈົ້າຊິເອົາເທົ່າໃດ? 1100 ແລ້ວມັນຈຶ່ງລື່ນ. ດູໃນໃຈເຈົ້າຢາກໄດ້ເທົ່າໃດ? ເທົ່າໃດກໍໄດ້. ເທົ່າໃດກໍໄດ້. 20 ບາດ. ເອົາໄປ 100 ຊະ. ບໍ່ເອົາ. ເທົ່າໃດກໍໄດ້ ເທົ່າໃດກໍໄດ້ ເພາະວ່າໃຫ້ 100 ເພິ່ນບໍ່ເອົາ. ໂອ້ ບໍ່ໄດ້ ບໍ່ໄດ້ ປາກບໍ່ຕົງກັບໃຈເດ້ ຊີມອນ ຊີມອນເດ້ ຊີມອນມື້ໜຶ່ງໃຫ້ 500 ພອນໄຊສອງມື້ 1000. ວານນີ້ບໍ່ໄປນຳພອນໄຊ ເມືອເລີຍ ປົນກາງທາງເດີ ມຶງຕີເອົາໂລດ. ບ່າວໂອເລ່ນະໃຫ້ແລ້ວພີ່ນ້ອງເນາະ ບ່າວໂອເລ່ໃຫ້ແລ້ວ 1000. ຕາຍເລີຍ. ໂອ້ຍ ພໍດີໄດ້ແຕ່ແປງໂທລະສັບ. ອັນນີ້ຂອງພໍ່ເຖົ້າສີ 500. ໂອ້ຍ ຂອບໃຈເດີເອື້ອຍທີ່ໃຈດີ ໃຫ້ນ້ຳໃຈຂ້າເດັກນ້ອຍ. ມີອັນເອື້ອຍເພິ່ນໃຫ້ເນາະ ເພິ່ນໃຫ້ຈ້າງ ຈ້າງອັນຄົນໄຖນາ ເພິ່ນວ່າຊິໄດ້ມີແຮງເນາະ ກໍເລີຍວ່າຈ້າງ ກໍເລີຍເອີ້ນຊີມອນພອນໄຊມາພີ່ນ້ອງ ພໍໃຫ້ເຂົາມີລາຍໄດ້ເນາະ ພໍໃຫ້ເຂົາໄດ້ເງິນໄຖນາຈັ່ງຊີ້ນະ. ປີແລ້ວນີ້ບໍ່ໄດ້ຈ້າງເຂົາເດ້ ປີແລ້ວນີ້ເຂົາເຮັດນາຫຼາຍທົ່ງ ແລ້ວຢ້ານເຂົາເມື່ອຍເນາະ ກໍເລີຍບໍ່ໄດ້ຈ້າງເຂົາ ປີແລ້ວເຂົາບໍ່ໄດ້ມາ. ປີນີ້ກໍເລີຍວ່າເອີ້ນເຂົາ ເຂົາຈັ່ງຊິໄດ້ມີລາຍໄດ້ເດ້ ພໍໄດ້ເງິນຊື້ຂະໜົມກິນ. ເອົາມາໃບພັນນະ. ເອົາ ສ່ຳນີ້ນະພີ່ນ້ອງເນາະ ດຽວຊິເມືອກ່ອນບັດນີ້. ເປັນໃດເຮີ້ຍເລ ເມື່ອຍຢູ່ບໍ່? ບໍ່ເມື່ອຍ ສະບາຍໆ ພີ່ນ້ອງ. ມື້ອື່ນຊິມາອີກຢູ່ບໍ່? ຈັ່ງວ່າ. ຈັ່ງວ່າ ບ່າວໂອເລ່ນີ້ຈັ່ງວ່າເດີພີ່ນ້ອງ ລາວມາສາມມື້ສີ່ມື້ແລ້ວ. ຍັງບໍ່ແນ່ນອນ. ຍັງບໍ່ແນ່ນອນ ຄັນມື້ອື່ນບໍ່ແນ່ນອນ ສະແດງວ່າ ຄັນເຫັນໜ້າກໍສະແດງວ່າມາພີ່ນ້ອງ. ໂອເຄ ບ່າວໂອເລ່ຍັງບໍ່ໝັ້ນໃຈ. ພອນໄຊເດ້ຊະ ມື້ອື່ນໄດ້ເປັນຈັ່ງໃດ? ມາຄືເກົ່າ. ພອນໄຊແນວໃດກໍໄດ້ ຊີມອນກໍແນວໃດກໍໄດ້ພີ່ນ້ອງ. ເຫຼືອອີກມື້ສຸດທ້າຍ ຊິລ້ຽງຂະໜົມໄຂ່ຂີ້ຢ້ຽມມື້ອື່ນ ປິດທ້າຍວະ. ປີນີ້ຊີມອນພອນໄຊມາຊ່ອຍຈົນຊິແລ້ວພີ່ນ້ອງເນາະ ມື້ອື່ນກໍແລ້ວຄິດວ່າເນາະ. ນີ້ແຫຼະ ຈັ່ງໃດກໍຂອບຄຸນເອື້ອຍຫຼາຍໆເນາະ ທີ່ໃຫ້ຂະໜົມເດັກໆເນາະ ບໍ່ວ່າຄ່າຈ້າງດອກ ນ້ຳໃຈເນາະ. ຂອບຄຸນຫຼາຍໆເດີເອື້ອຍ. ປີນີ້ຊີມອນພອນໄຊກໍພໍໄດ້ລາຍໄດ້ເດ້ ມື້ກ່ອນນະກໍໄດ້ຢູ່ພີ່ນ້ອງເນາະ ບອຍໃຫ້ຢູ່ ໃຫ້ຄູ່ມື້ ຖືວ່າເກັ່ງເຕີບປີນີ້ເນາະ ແຕ່ລະຄົນສຸດຍອດ. ຊີມອນພອນໄຊເຂົາກໍໃຫຍ່ເປັນບ່າວແລ້ວ ເຂົາເຈົ້າໄຖນາເກັ່ງແລ້ວ. ເກັ່ງທີ່ສຸດນັ້ນນະ ຊີມອນກັບພອນໄຊ ໝວກບໍ່ໃສ່. ເກັ່ງສຸດໃນທີມຄືຊີມອນກັບພອນໄຊພີ່ນ້ອງ ໝວກບໍ່ໃສ່. ຜູ້ໜຶ່ງແຮງໃສ່ເສື້ອແຂນສັ້ນເນາະ. ຊີມອນເກັ່ງກວ່າພອນໄຊອີກ ໝວກບໍ່ໃສ່ ສົ້ງຂາຍາວກໍບໍ່ໃສ່ ໃສ່ເສື້ອແຂນສັ້ນ. ໂອ້ ສຸດຍອດເນາະ. ປີໜ້ານີ້ເຮົາແຮ່ງກະໄຖນາບໍ່ສູ້ເຂົາດອກ ເຮົາບັດເຖົ້າເລະ ເຂົາໄວລຸ້ນ. ຖືວ່າເຂົາເກັ່ງນະພີ່ນ້ອງເນາະ ເຂົາເຮັດໄດ້ສ່ຳຜູ້ໃຫຍ່ ເຮັດກວ່າຜູ້ໃຫຍ່ອີກຊ້ຳ ເອົາໄປມາ ແຮງເຂົາຫຼາຍກວ່າ. ມື້ອື່ນສະຫຼຸບມາອີກບໍ່ພອນໄຊ? ມາ ດຽວອ້າຍຊິລ້ຽງຂະໜົມອີກ ດຽວຊິລ້ຽງນ້ຳອີກ. ໂອ້ ເອົາ ໄປ ເມືອຫາອາບນ້ຳຫຳ. ຂອບໃຈຫຼາຍໆ ຂອບໃຈຫຼາຍໆທີ່ມາຊ່ອຍ. ຖ້າບໍ່ໄດ້ໂຕກໍບໍ່ແລ້ວງ່າຍດອກ. ປາດ ມາຮອດເຮືອນ ເພາະວ່າຄວັນກຸ້ມໆຢູ່ພີ່ນ້ອງ. ພາກັນຈູດອີ່ຫຍັງເນາະ? ປີ້ງອີ່ຫຍັງແມ່ເຖົ້າ? ຍ່າງ. ໂອ້ ຍ່າງ. ປາດໂທ້ ເນື່ອງໃນໂອກາດຫຍັງນີ້? ວັນເກີດເອື້ອຍຄົນຢູ່ເມືອງນອກ. ເອົາ ກຳລັງເຜົາປາຢູ່ພີ່ນ້ອງ. ເຜົາປາ. ຄວັນນ້ຳມັນມັນເນາະ. ບໍ່ໄດ້ກິນປານິນແຕ່ເຫິງແລ້ວພີ່ນ້ອງ. ຕັ້ງແຕ່ຢຸດຂາຍປາໄປນີ້ກໍບໍ່ຄ່ອຍໄດ້ກິນເດ້ເນາະ. ຊຸມບໍ່ຄ່ອຍໄດ້ກິນ ກັບຢູ່ເຮືອນກໍບໍ່ຄ່ອຍຊື້ພີ່ນ້ອງ. ສາວລອຍເພິ່ນຜິດກຳ ກິນມື້ເພິ່ນຜິດກຳ ແລ້ວກໍເລີຍບໍ່ໄດ້ກິນເລີຍ. ໜາວສັ່ນຈົນຢາກຕາຍເຮີ້ຍແມ່ເຖົ້າ. ເຮົາເລີຍວ່າເປັນໄຂ້ຫັ້ນເດ້. ອັນບໍ່ ແຕ່ຍັງຢູ່ນານະບໍ່? ເອີ ຕອນນອນຢູ່ນາຫັ້ນເດ ໜາວສັ່ນຢາກຕາຍ. ເມື່ອນັ້ນກໍບໍ່ໄດ້ອັນນີ້ເດີ ແຕ່ວ່າ ບໍ່ກິນເລີຍ ຫຼາບເລີຍ ຢ້ານ. ຮູ້ຈັກຂະໜາດເນາະ ບາດນີ້ນະ. ຈະຄືເປັນຄົນເປັນໄຂ້ ຄີງຮ້ອນພັດໜາວ. ເສື້ອປະກາດມາລ້ຽງອັນຜູ້ບ່າວໄທນາຊອຍ. ລ້ຽງຂ້ອຍເດ້ ບ່າວເລ່ ບ້າ ໂທ້ ແມ່ເຖົ້າຂ້ອຍຄືຄັກແທ້ວ່າ ເປັນຕາມາໄຖນາໃຫ້ຄູ່ມື້ຢູ່ເນາະ. ຫຍັງ ຜູ້ສາວບໍ່ເປັນເດ້. ຜູ້ສາວເສື້ອແດງນີ້ ບ້າ ໂທ້ ມາຫຼິ້ນບໍ່ເຈ້? ສານເປັນນະ ເຄີຍສານ. ເຄີຍສານບໍ່? ເອີ ເຄີຍສານກັບແມ່ເພິ່ນ. ເຈຊີເດ້ຊະ ເມືອແລ້ວ. ເມືອແລ້ວ. ເອົ້າ ມີຜູ້ກະໝູ່ ໂອ້ຍ ພີ່ນ້ອງ ເພິ່ນໄດ້ລູກນ້ອຍເນາະ. ເຈຊີໄດ້ລູກນ້ອຍແລ້ວພີ່ນ້ອງ ຍາກແລ້ວຊິໄດ້ມາບາດນີ້ ລະເມືອເກືອໝູແລ້ວນະ. ພຸ້ນແມ່ເຖົ້າຂ້ອຍມາແລ້ວ ລ້ຽງເຫຼືອເກືອອີ່ມອີ່ຫຼີ. ອຳມາລາ ສ່ວນຫຼາຍແມ່ເຖົ້າຂ້ອຍຍາມໃດລາວອອກເປັນເຄື່ອງດື່ມພີ່ນ້ອງ ຊ່ອຍຄົນໄຖນາ. ບຸດເກີດນາງສີກໍໄປດື່ມໄປນັ່ງເຝົ້າເຂົາ ແລ້ວກໍກັບ. ແລ້ວກໍ ເຈຊີລາວເມືອເນາະ ລາວຍາກ ຍາກໝູ່ ນາງເຮັດຊ່ອຍໄປວ່າເມືອ. ລາວບໍ່ມາຊັ້ນບໍ? ນາງມີລູກຕິດແລ້ວ ໄປໃສກໍຢາກຍາກເນາະ ຊຸມື້ນີ້ ໄປແລ້ວຄືພ້າວເນາະ. ໄດ້ເກືອເຊົ້າທ່ຽງແລງຊ້ຳ. ເຊົ້າທ່ຽງແລງສາມຄາບເນາະ. ມັນຈະໄປໃສຍາກທີ່ບາດນີ້ເນາະ. ແມ່ນ. ເຈົ້າຂອງຊິແລ່ນຖ່າຍຄລິບຄືມື້ກ່ອນນະ ມັນກໍຊິ ຍາກ. ມັນກໍຊິຍາກ. ເລື່ອງການຖ່າຍຄລິບເຮົາກໍໜ້ອຍລົງ. ໄປຫາໝູ່ກໍຕ້ອງໃຊ້ເວລາ ແຂ່ງກັບເວລາ ຊິວ່າລະກະ. ແມ່ນ ຕ້ອງໄດ້ແຂ່ງກັບເວລາ. ຄັນໃຫ້ໝູ່ເບິ່ງ ໝູ່ເກືອໃຫ້ກໍໄດ້ແຕ່ເກືອ ໄດ້ເຮົາພັດໄດ້ເບິ່ງໝູ່. ອັນນີ້ຄືຖາມໂງ່ແທ້. ເອົ້າ ສ່ຽວ ອັນຫຍັງກໍເຈ້? ຄືຖາມໂງ່ແທ້. ໃສ່ບາດຖາມຍາຄູບໍ່? ເຫຼືອແຕ່ເຈ້ຈຽບນີ້ແຫຼະພີ່ນ້ອງ ຍັງບໍ່ໄດ້ລູກໄດ້ຜົວ ກໍເລີຍເປັນໝູ່ກັບແມ່ເຖົ້າຂ້ອຍ. ໄປຊິເອົາຜົວກ່ອນ ມັນກໍຢ້ານມັນ ຄືນນະ ມັນມານອນນີ້. ມື້ນີ້ກໍຊິເປັນຄືນທີສອງ. ຄືນທີສອງລາວນອນນີ້ບໍ່? ມື້ຄືນນອນນີ້. ນອນແລ້ວກໍດ່າກັນ. ຄວາມຂວາງມັນນະ ເບິ່ງ ນອນຢູ່ດີໆ ໄປເປີດໜ້າຕ່າງໃຫ້ຍຸງມັນເຂົ້າກັດຄົນ ມັນບໍ່ຂວາງ. ລາວຈະເກືອຍຸງ ລາວຈະເກືອເຈົ້າ ເອົາເຈົ້າໃຫ້ຍຸງກິນ. ເອົາກິນແມ່ເລະ ແລ້ວກໍເມືອເຮົາ. ໂອ້ຍ ເບຍປອກບໍ່ນີ້? ກິນປາເຜົາ ເບຍປອກ. ໝໍເລກໍຈັກຊິມາຫຼືບໍ່ມາມື້ອື່ນ. ມື້ອື່ນມາ ຟັງເບິ່ງ. ຈໍຊິແລ້ວແລ້ວ ຊິແລ້ວແລ້ວ ເຫຼືອອີກມື້ສຸດທ້າຍເທົ່ານັ້ນເລະ. ໂຕປີນີ້ເຮັດນາ ນາຈັກຄົນ? ອ້າຍກໍຍັງຢູ່ແມ່ນບໍ່? ສີ່ຄົນຄືເກົ່າ. ອໍ ສີ່ຄົນຄືເກົ່າ ອ້າຍ ພໍ່ແມ່. ອ້າຍ ພໍ່ແມ່ ເອື້ອຍ ໝໍກໍທ່ຽວຂຶ້ນທ່ຽວລົງ. ກິນຕອນໄຖນາໃຫ້ແດດໆ. ດຽວຊິເມືອກ່ອນພີ່ນ້ອງ ບັດນີ້ເນາະ ເມືອຫາບນ້ຳກ່ອນ. ຄລິບນີ້ກໍຊິໄດ້ຈົບໄວ້ສ່ຳນີ້ເດີເນາະ. ມື້ອື່ນລຸຍຕໍ່ເນາະ ມື້ອື່ນກໍໜ້າຊິແລ້ວ. ໄປແລ້ວ ສະບາຍດີ. ສະບາຍດີຈ້າ. ພໍ້ກັນມື້ອື່ນພີ່ນ້ອງ ລຸຍ. ຄືຊິພໍ້ກັນໂດນ.